ພິຈາລະນາເຖິງຊີວິດຕັ້ງແຕ່ແລກເກີດຈົນຮອດປັດຈຸບັນ. ຄົນເຮົານີ້ເກີດມາກໍອອກຈາກທ້ອງແມ່ກໍໄຫ້ມາພ້ອມ, ຮ້ອງໄຫ້ມານຳ. ທຸກຕັ້ງແຕ່ມື້ອອກຈາກທ້ອງແມ່ເດ້, ທຳມະຊາດຂອງສັບພະສັດຂອງຄົນເຮົານີ້ ໄຫ້ມາພ້ອມ. ມີຢູ່ບໍ່ຜູ້ໃດຫົວອອກຈາກທ້ອງແມ່ ມີຢູ່ບໍ່? ແມ່ກໍໄຫ້ ພໍແມ່ກໍເຈັບທ້ອງ, ລູກກໍຮ້ອງໄຫ້ງາກໆອອກມາ. ມັນລະບໍ່ໄດ້ຫົວໄດ້ຫາວມາຈັກເມັດ. ມັນເປັນສັນຍະລັກບົ່ງບອກວ່າຊີວິດຄົນເຮົາກໍເປັນຈັ່ງຊີ້ລະ. ການຮ້ອງໄຫ້ຕັ້ງແຕ່ແລກເກີດ ເປັນສັນຍະລັກບົ່ງບອກໃຫ້ຮູ້ວ່າ ຊີວິດຄົນເຮົາກໍຕ້ອງມີການຮ້ອງໄຫ້ເປັນທຳມະດາ. ຊີວິດຂອງຄົນເຮົາກໍຕ້ອງມີຄວາມທຸກເປັນທຳມະດາ. ເໜື່ອຍ, ທໍ້ແທ້, ສິ້ນຫວັງ, ຜິດຫວັງຈາກຂອງຮັກຂອງຫວງ, ບໍ່ເປັນດັ່ງຈິດດັ່ງໃຈ ກໍມີຄວາມທຸກຄວາມທໍ້ບ້າງ ເປັນທຳມະດາ. ທຳມະດາຄົນເຮົາມີຄວາມຢາກ, ກິເລດຕັນຫາ, ຄວາມປາດຖະໜາ, ພໍບໍ່ໄດ້ຕາມຈິດຕາມໃຈເຈົ້າຂອງປາດຖະໜາກໍເປັນທຸກ ກໍເປັນທຳມະດາ. ບໍ່ວ່າເຮົາຊິສົມຫວັງ ຫຼື ຜິດຫວັງ, ເຮົາຊິປະສົບຄວາມສຳເລັດໃນຊີວິດ ຫຼືວ່າລົ້ມເຫຼວໃນຊີວິດ, ແຕ່ຕ່າງກໍມີຄ່າສ່ຳກັນ. ເພາະວ່າຫຍັງ? ເພາະມັນຄືປະສົບການຊີວິດຄືກັນ. ຄວາມຫວັງ, ຄວາມຢາກ, ກິເລດຕັນຫາມີກັນທຸກໆຄົນ, ບໍ່ວ່າຜູ້ໃດ, ບໍ່ວ່າຄົນ ຫຼື ສັດ. ແຕ່ວ່າຄວາມສົມຫວັງໄດ້ດັ່ງໃຈນັ້ນ, ຄົນເຮົາມີເປັນບາງຄັ້ງບາງຄາວ. ບໍ່ມີຜູ້ໃດທີ່ຊິສົມຫວັງໄດ້ດັ່ງໃຈທຸກສິ່ງທຸກຢ່າງ ເປັນໄປບໍ່ໄດ້. ຄັນໄດ້ທຸກຢ່າງຕາມທີ່ໃຈຢາກ, ຊິເອົາສົມບັດພັດສະຖານໄປໄວ້ໃສ? ມູນມັງສັງຂະຫຍາ ຊິເອົາໄວ້ໃສ? ຄົນເກີດມາບໍ່ຕາຍຈັກເທື່ອ, ໂລກນີ້ບໍ່ມີແຜ່ນດິນໃຫ້ຢູ່. ນີ້ສັດຈະທຳຂອງຊີວິດມັນເປັນຈັ່ງຊີ້. ໃຫ້ເຮົາເຂົ້າໃຈກົດຂອງການມີຊີວິດ, ຄືທຸກສິ່ງທຸກຢ່າງຕ້ອງເສື່ອມສະຫຼາຍຫາຍໄປ, ບໍ່ຄົງທົນຖາວອນຈັກສິ່ງຈັກຢ່າງ. ຄັນເຮົາຄາດຫວັງໃຫ້ທຸກສິ່ງທຸກຢ່າງຄົງທົນຖາວອນ, ຢາກໃຫ້ມີຄວາມສຸກຕະຫຼອດ, ໃຫ້ມີຄວາມສຸກຫຼາຍກວ່າຄວາມທຸກ, ມັນເປັນໄປບໍ່ໄດ້. ນີ້ຄືທຳມະຊາດຂອງການມີຊີວິດ. ແລ້ວກົດຂອງການມີຄວາມສຸກກໍຄືການຍອມຮັບວ່າ ຄວາມທຸກນັ້ນລະຄືສ່ວນໜຶ່ງຂອງການມີຊີວິດເດີ້. ຄັນເຮົາທຳໃຈໄດ້, ຄິດໄດ້ຈັ່ງຊີ້, ເຮົາຊິໃຊ້ຊີວິດຢ່າງມີຄວາມໝາຍ ແລະ ກໍມີຄວາມສຸກ, ໄດ້ບ້າງ, ເສຍບ້າງ, ດີໃຈບ້າງ, ທຸກໃຈບ້າງ, ທໍ້ແທ້ບ້າງ, ມີກຳລັງໃຈບ້າງນະ. ບໍ່ວ່າຊິເຈີອີ່ຫຍັງກັບຊີວິດ, ໃຫ້ເຮົາມີກຳລັງໃຈຮຶດສູ້ຂຶ້ນມາ ໃຊ້ຊີວິດຂອງເຮົາຕໍ່ໄປ, ຈະວ່າຮອດອາຍຸໄຂຂອງເຮົາພຸ້ນລະ. ບໍ່ລ່ຳບໍ່ລວຍກໍຊ່າງຫົວມັນເຖາະ, ຢູ່ໄປຄືບ້ານຄືເມືອງເຂົານີ້ລະ. ຕາມກະເຍີມ, ສຸດທ້າຍແລ້ວ ບໍ່ວ່າຈົນຫຼືລວຍ, ສົມຫວັງ, ຜິດຫວັງ, ລົ້ມເຫຼວ, ບໍ່ລົ້ມເຫຼວ, ສຸດທ້າຍຄົນເຮົາກໍຊິໄປໝ່ອງດຽວກັນໝົດ ກໍຄືຕາຍນັ້ນລະພີ່ນ້ອງ. ເພາະສະນັ້ນແລ້ວ ໄດ້ເກີດມາເປັນຄົນ, ໄດ້ມາເຫັນໂລກນີ້, ຖ້າເຮົາມອງໂລກໃນແງ່ດີນະ, ມອງໂລກໃນແງ່ດີ, ບໍ່ມອງໂລກໃນແງ່ມືດ, ມຸມມືດ, ຊີວິດເຮົາກໍຊິສະຫວ່າງໄສວ, ມີກຳລັງຈິດກຳລັງໃຈ, ສ້າງກຳລັງໃຈໃຫ້ເຈົ້າຂອງເດີ້. ກຳລັງໃຈທີ່ດີທີ່ສຸດກໍຄືກຳລັງໃຈຈາກຕົວເອງ, ໃຫ້ເຮົາມີພະລັງໃນການດຳເນີນຊີວິດຂອງເຮົາຕໍ່ໄປ, ບໍ່ວ່າເຮົາຊິສຸກຫຼືທຸກກໍຕາມ. ຂໍເປັນກຳລັງໃຈໃຫ້ທຸກຄົນເດີ້ ໃນການດຳເນີນຊີວິດຕໍ່ໄປ. ຂໍໃຫ້ມີຄວາມສຸກຄວາມຈະເລີນສູ່ຜູ້ສູ່ຄົນເດີ້.